ଆଜ୍ ପହିଲି ବାର। ପହିଲି ବାର। ଯେନ୍ତା ଭଡ଼ଗ କରି ପଡ଼ମି। ହଁ। ଟଡ଼ଗ କରି ଟେକି ଦେମି। ଠିକ୍ ଅଛେ ସିନେ। କିହେ ନି ଦେଖବା। କିହେ ନି ଦେଖବା। ତୁଇ ରେଡି? ପୁରା ରେଡି। I am B ready. ହଁ। ଦେଖ ସିନେ, କିହେ ନି ଦେଖବା। କିହେ ନି ଦେଖବା। ଜୁହାର ମହାପୁରୁ। ତୋର ମୁହେଁ ବିଲେଇ ଆବୁ। ଭୁଲଟା ମୋର୍ ହେ। ତମକେ ଜୁହାର କରବା ଭୁଲଟା ମୋର୍ ହେ, ନି କେଁ? ଜୁହାର ପଣ୍ଡା। घर में नहीं है अंडा। ପୁରା ବିସରି ଆଓ। ହଁ। ବୁଆ ଗୋ। ଯେ ଶୁନ ତ, ତମକେ ମହାରାଜ ଆଜ୍ଞା ଡକେଇ ପଠେଇଛନ୍। କାଁ ବୋଲିଛନ୍ ବୁଆ? ତୁମେ ଚାଲ, ହରିବଂଶ ପଠନ କରବ। ହଁ। ଆଉ ରାଣୀମା ମାନେ ଆଉ ରଜା ବସିକରି ଶ୍ରବଣ କରବେ। ଓ, ହେନକେ ଯିମା? ଯଜମାନି କବାର୍। ଯଜମାନି କବାର୍। ହଁ, ଠିକ୍ ଅଛେ, ତୁଇ ମୋର୍ ଗୁଟେ କଥା କର। କେନ୍ତା କରମି? ମୋର୍ 12 ଅଣ୍ଡା ନ ଥିବୁ ଯା। ଫାଟି ନି ଯେ। ଏ। ମହାମନ୍ତ୍ରୀ। ହଁ, ମହାରାଜ। ଶୁଣ, ଆଜି ପ୍ରଭାତରୁ ଗୋଟିଏ ଫକୀର ଆସିଥିଲେ। ହଁ। ମତେ କେତେ ନିନ୍ଦା ଅପମାନ କଲେ। ସତେ ମହାରାଜ? ସତରେ କଣ କାହା କୋଳରେ ଯଦି ସନ୍ତାନ ନଥିଲେ ସମସ୍ତଙ୍କୁ କେମିତି କୁହନ୍ତି? ହଁ, କହେସନ୍ ମହାରାଜ, ମୁଇଁ ବି କେତନି କେତେ ଶୁନିଛେଁ। ଏଇ ସଂସାରରେ ମୋର ପରି ଦୁଃଖ କାହାର ଆଉ ନାହିଁ। ନା, ନା। ନା। ସତ୍ କଥା ମହାରାଜ, ହେଥିର୍ଲାଗି ତୁମେ ବି କାହିଁକି ଜାଣିଛ? କାହିଁକି ଜାଣିଛ? କାହିଁକି? ଧନ ଥିଲେ କଣ କରିବ? ସତ୍ କଥା ମହାରାଜ। ଧନରେ ତ ପୁତ୍ର ସନ୍ତାନ କିଣି ହେବନି। ହଁ ମହାରାଜ। ନାଇଁ? ହଁ। ଆଜି ସନ୍ତାନ ନାହିଁ ବୋଲି କେତେ ଲୋକ ନିନ୍ଦା ଅପମାନ, କେତେ ତିରସ୍କାର କରୁଛନ୍ତି। ସତ୍ କଥା ମହାରାଜ। ଆଉ ଗୋଟିଏ କଥା କହିଛନ୍ତି, ହଁ। କାଲେ ଧର୍ମଶାଳାକୁ ଯାଇକି ହରିବଂଶ ଶ୍ରବଣ କଲେ ପୁତ୍ର ସନ୍ତାନ ହେବ। ହେନ୍ତା ମହାରାଜ। ଆମର ଯୋଉ କୁଳପୁରୋହିତ ଅଛନ୍ତି, ହଁ। ତାକୁ ଡାକି ଆଣ, ଆମେ ହରିବଂଶ ଶ୍ରବଣ କରିବା। ଠିକ୍ ଅଛି ମହାରାଜ, ଯାଉଛେଁ। ଯାଅ, ଶୀଘ୍ର ଯାଅ। ଯାଉଛେଁ, ଯାଉଛେଁ। ଓ ପଣ୍ଡିତ ଆଜ୍ଞା ହୋ। କିଏ ଗୁଟେ ଗାୟତ୍ରୀ ସୁ ଗୋଗୋସି ଯେ, ଯାଏସି ତ ଦେଖମି। ପଣ୍ଡିତ ଆଜ୍ଞା। ହେତେରି ସୁ ଗଗନ ଗୋ ଜହନି ଗୋ ଟଡିଟା ଫାଟିବା। କେ କଳ କଳା। ମୁର୍ଚା ଖେଇଦେଲା ନ କବାଟ। ନି ଖେତା କେ? ତୁମେ ଷ୍ଟିଲର କବାଟ ନି ଲଗା ତ। ତୁମର କା? ନାଇଁ, ଚାଦରର ଲଗେଇଛ, କେଁ କରଲ କରା। ଆମର ମନ, ଆମେ ଯେନ୍ତା ଲଗାଉ। ହଁ। ଆମର ଜାନି ପଇସା ବି ନି ନ। ଓ, ତୁମର ନ ପଇସା ନାଇଁ? ହଁ। ବୋଇଲେ ହେତେ ଯେ ପଇସା କମଉଛ, କେଁ କରୁଛ? ବ୍ୟାଙ୍କ ନ ଅଛି। ବ୍ୟାଙ୍କ ନ ରଖିଛ? ହଁ। ହଁ, ହେ ପଇସା ଯେବେ ଅଟା ନ ରଖବ, ହେ ଦିନେ ହେବା। ଅଟା ନ ବି ରଖସନ୍? ହଁ, ଅଟା ନ ରଖଲେ ନି ରହେସି, ନାହେଲେ ନି ରହେ ପଇସା। ହଁ। ହଁ। ଯେ ପଣ୍ଡିତ ଆଜ୍ଞା ଅଛନ୍? ଯେ ତୁମେ କିଏ? ମନ୍ତ୍ରୀ ହେଁ। ବାରି ଆଡ଼କେ ଯ, ଦେଖିକି ଯିବ, କୁକୁର କୁକୁର ଆସୁଥିବା। ଫସିଗଲା ଏଇଟା। ଜଲଦି ଟିକେ ଯାଅ। ଅଡ଼ବୁଝା କୁଟୁମଟେ ପଲେଇ ଆଇଲେ ଏଇଟା ଫେର୍। ହେଁ? ମହାନ ମନ୍ତ୍ରୀ କଥା। ଓଏ ହୋ, ମନ୍ତ୍ରୀ ହେଁ ବଲି ବାରି ଆଡ଼କେ ଯାଅ। ହେଁ? ଘର କେ ସିନା ଲୋକ ଡାକସନ୍। ହେଁ? ମହାନ ମୁସ୍କିଲ କଥା। ଆଗୋ! ଓ! ମୁଇଁ ବାରି ଆଡ଼କେ କିଆଁ କରିବି? ହଏ ଗୋ, ତୁମେ ତ ଇହାନି କହେଲ, ଇଠାନ ମୁତି ହେଇଛେ ବୋଲି କରି। ଆଗୋ! ଦେଖ ତ ମେଛେଲୁ କେ ହସୁଛେ ଯେ, କାଁ କେ ହସୁଛେ ରେ? ହେଁ? ଦେଖୁଛ ତ ମେଛେଲୁ କେ କେନ୍ତା ହସୁଛେ ଯେ? କେନ୍ତା ହେଲା? ଓଏ ଗୋ, ଆମର କାଣା ଘର ଦୁଆର ନାଇଁ ନ? ହଁ। ଯେ ମୁଇଁ ତୁମର ଘରକେ ମୁତି ହେମି? କେନ୍ତି ନାଇଛ? ରାଜାଙ୍କର ମହାମନ୍ତ୍ରୀ ଅଛି। ଆମର ଘରକେ ଆସିକରି ଏନ୍ତା ଜାନି କରବ, ମୁଁ ତ ନି ଲାଗେ। ବଢ଼ିଆ ଟାନ୍ଟା ରଖିଛେ ବୁଆ ପଣ୍ଡିତ। ହେଁ? ଯେ ଅଛନ୍ କି ନାଇଁ ନ? ଯିଏ ତୁମେ ଭଲ୍ କାମ କଲ। କେନ୍ତା ହେଲା? ଭଲ୍ ବୋଲେ ଏଟା। କେତେବେଲେ ଆଇବାର କଥା? ମୋର୍ ବୁଢ଼ା ବିହା ନି ନ, ଏତେ ଅଧାରେ। ଓଏ ଗୋ, ମତେ ମହାରାଜା ଯେତେବେଲେ ପଠାବେ, ଏତେବେଲେ ଆମେ। ଯେ ଶୁନ ତ, ହଁ। ଗୁଟେ କାମଟେ କର। ଇନ ବସ ତ, ମୁଇଁ ମୋର୍ ବୁଢ଼ା ଡାକିକି ରହୁଛେଁ। ହଁ, ଡାକି ଆସ। ହଁ, ଯାଉଛେଁ। ଏ ଭୋଗା ଭୋଗା। ଏ ମୋର୍ ଦେଢ଼ ଶ୍ୱଶୁର କେ ଦେଖ ରେ। ଛି ଦେଲା ନା। ନି ଛି ଗୋ। ଆଗ ଦେଢ଼ ଶ୍ୱଶୁର ଆର୍ କେ ଦେଖ, ମୁଡ଼ିଆଟେ ମାରସି। ଓଇ। ମୋ ନାନୀ କେନ୍ ଗଲା ଗୋ? ଧରି ଦିଅ, ଧରି ଦିଅ। ଏ ରାଣୀ। ଇଏ ବା ମୋର୍ ଭେନେଇ ପଲେଇ ଆସଲା ତ। ଏ ବୁଆ। ମୋ ନାନୀ ଦେଖ ଭେନେଇ। ଆଗୋ। ଖୋ ବେଡ଼ା ଲାଜୁଛେ, ଶାଲୀ ନି ବନୁ। ବୁଆ ଗୋ। କେହିଁ ଗଲା ଗା ମୋର୍ ବୁଢ଼ା? କାହିଁ ଗଲା ବୁଢ଼ା ମୋର, କାହିଁ ଗଲା ବୁଢ଼ା ମୋର, କହ ଗୋ କହ, କାହିଁ ଗଲା ବୁଢ଼ା ମୋର? ଏ କିଏ ଦେଖିଛ କାଁ ଗୋ, କାହିଁ ଗଲା ବୁଢ଼ା ମୋର? ପଚରେ ପକ। ମୋ ନାନୀ କେ ଦେଖ ରେ। ଡାଇରେକ୍ଟ ଆମର୍ ଘର୍ କେ, ଆଗୋ ନାନୀ। ଇଆଡ଼େ ଅଛେ, ମୋର୍ ବୁଢ଼ା କେ ଦେଖିଛ କେଁ? ଦେଖୁଛ ଗୋ? ମୋର୍ ବୁଢ଼ା କେ ଦେଖିଛ କେଁ ବୋଲେ ଅଟକେ ପଲାସନ୍। ମୋର୍ ବୁଢ଼ା ବୋଲେ, ମୋର୍ ବୁଢ଼ା ଦେଖିଛ? ହଏ ଗୋ, ତୁମର୍ ଘରେ ମୋର୍ 150 ସୁସାଇ ଯାଉଥିଲେ, ମୋର୍ ଭାଟିକେ। ହେ, ମୋର୍ ଭାଟିକେ ଯାଇଥିବେ, ଚାଲ ଯାଉଁ। ଚାଲ ବୋଲେ, ଚାଲ ଯାଉଁ। ତୁମେ ଗୁଟେ କାମ ନାଇଁ କର ନା, ବସ ତ, ମୁଇଁ ମୋର୍ ବୁଢ଼ାକେ ଡାକି ଯାଉଛେଁ। ଥାଇ ନ। ଆଗୋ ବୁଢ଼ା। କେନ ଅଛ ଗୋ? କେନ ଅଛ ବୋଲୁଛ? ହଏ। ଲାଟ୍ରିନ୍ ଭିତରେ ଅଛେଁ। ଲାଟ୍ରିନ୍ ଭିତରେ ଅଛ? ହଏ। ହେ ଲାଟ୍ରିନ୍ ଭିତରେ କାଁ କରୁଛ? ପୂଜା କରୁଛେଁ। ଇଏ ବା ଲାଟ୍ରିନ୍ ଭିତରେ ପୂଜା କରୁଛନ୍ ଭେଲ୍? ହଁ। ଲାଟ୍ରିନ୍ ଭିତରେ ଲୋକ୍ ପୂଜା କରସନ୍? ତୁଇ କାହିଁ ଯାଏସୁ ଲାଟ୍ରିନ୍? ଓହୋ, ଇହାନି ସୋର୍ ଲାଗଲା ବେଲେ ତୁମେ ଗୁଟେ କାମ ନାଇଁ କର। ହଁ? ଜଲଦି କରି ସରି କରି ବାହାରକେ ଟିକେ ଆସ। ବାହାରକେ ତ ଆଇଛେଁ ରେ ବେଡ଼ି। ନାଇଁ ଗୋ ବୁଢ଼ା, ଘର ଭିତରୁ ବାହାରକେ ଆସ। କାଁ କରବୁ ପରେ? ଆଜି ଭେଇ ଘରେ ଧୁରକୁଟା ଖାଇବାର ଦେଇ ଦେଇଛନ୍। ତମକେ ତ ମୁଇଁ ମନା କଲି, ହେ ପକଡ଼ି ନି ଖାଅ ବୋଲି, କାଁ ହେଲେ ଖେଲ? ତିନ୍ ଦନା କୁଟି ଦେଇଛେ ପକଡ଼ି। ତମକେ ମୁଇଁ ମନା କଲି, ହେ ମନା ହେଇଥିବେ, ହେ ମନା। ହଏ, ହଏ, ହେ ମାନେ ତ ଦେଲେ। ମନା କରିଥିଲି ମୁଇଁ ନି ଖାଅ ବୋଲି ପକଡ଼ି। ହଁ। ଜବରଦସ୍ତି ଖାଉଛନ୍ ପକଡ଼ି। ଇହାଛିନି ପେଟ୍ ଗରମ ହେଇଗଲା ଗା। ଜଲଦି ସରି କରି ବାହାରକେ ଟିକେ ଆସ। ହଁ, ଠିକ୍ ଅଛେ, ଉସରେ କରି ଯାଉଛେଁ। ହଁ। ହେନ କିଏ ଆଜି ଅଟକେଇ ଥା। ହଁ, ଅଟକେଇଛେ, ଆସ ଜଲଦି। ଇଏ ଘପ୍ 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 ଫସର, ଇଏ ଫସର ଫୁସ୍। ଏ ବୁଢ଼ୀ। ଓ। ପୁରା ଖୁଲାସ। ବାହାରକେ ଆସ। ହେ ଲାଗଲା। ହେ ଲାଗଲା। ହଁ। ବାହାରକେ ଆସ। ବାହାରକେ କାଣା ଯିବୁ ରେ ବୁଢ଼ୀ? କେନ୍ତା ହେଲା? ଢୁକଲା ବେଲକେ ଢୁକି ଯାଇଛେଁ। ହଁ। ନିତ୍ୟ କର୍ମ ସରିଗଲାନ। ହଁ। ହେଲେ ଦେଖୁଛେଁ ଯେ ଲାଟ୍ରିନ୍ ଭିତରେ ପାଏନ୍ ଛିଏବା। ଇଏ ବା, ତମକେ ମୁଇଁ ବାଲ୍ଟିରେ ପାଏନ୍ ଦେଇଥିଲି, କେଁ ହେଇଗଲା? ଟିକେ ପାଏନ୍ ନେନ। ଟିକେ ପାଏନ୍ ନିନ ବୋଲଛ, ତମକେ ମୁଇଁ ବାଲ୍ଟିରେ ପାଏନ୍ ଦେଇଥିଲି, କେଁ ହେଇଗଲା ସେନେ? ହେଟା ଟେଟ୍ ଅଡ଼େଇ ଦେଲେ କି ବାଲ୍ଟିନଟା ଗଦେ ହେଇ ପଡ଼ିଗଲା। ଇ ବେଲେ ତୁମେ ବନେ କାମ କଲ ଗୋ, ପାଏନ୍‌କେ ପକେଇ ଦେଲ, ଇହାନି ଦେଖ ଘରେ ପାଏନ୍ ଟିକେ ନିନ, ଲାଇନ୍ ବି ଠିକ୍ ବୋଲେ ପଲେଇ ଯାଇଛେ। ଗରିଏ ଅଧେ ହାଡୁ ରୁକି ବସ। ଗରିଏ ବସନ୍, ବାଲ୍ଟି ନେ ନିନ। ବଏଲେ ଗୁଟେ କଥା କର। ହଁ। ହିଆଡୁ ଶିକଲା ଦେଇ ଦେ, 3 ଦିନ ତକ୍ ବସିଥିମି ନ। ଇଏ ବା, ନି ହେଲା ଗୁଟେ। ଗୁଟେ ବଲି ବୁଢ଼ା ଯେ କେନ୍ତା କରବୁ? ଏ ବୁଢ଼ୀ, କେନ୍ତା କରି ବାହାରମି ହେ ବୁଦ୍ଧି ବତା। ହଁ? ମାରି ଦେଲା ରେ ଧାଙ୍ଗੜੀ। କେନ୍ତା ହେଲା? ଏ ବୁଢ଼ୀ, ହଁ। ମୁଇଁ କାଣା ଛୁଆ କି ପିଲା ଯେ ହେ କପଡ଼ା ନ ପୁଛି ହେମି? ଇଏ ବା, ଛୁଆ ପିଲା ହେଲା କରି ପୁଛି ହେସନ୍? ହଁ? ଆଘ ପୁଛି ନି ହଉଥାଇ ତୁମେ, ଇହାନି ଫେର୍ ପୁଛି ହଉଛ। ଆଘ ଏଇଟା ଛୁଆ ଥିଲି, ଏବେ ବୁଢ଼ା ହେଇଗଲି ନ, ଟିକେ ମୋଟା ଯାଉଛୁ। ସୁନ ତ, ଆନି କହେ ଦେଖ, ପାଏନ୍ ଟିକେ ନିନ, ଲାଇନ୍ ବି ଠିକ୍ ବୋଲେ ପଲେଇ ଯାଇଛେ, ଏ ଯେ ଲେଖିକି ଆଡଜଷ୍ଟ କରିଦିଅ। ବଏଲେ ତୋର ମା ଘର ଯିବୁ ଭେ? ନାଇଁ, ତୁମର ଘରେ ସବୁଲେ ଥିମି ନ। ଜିତା କରି ଯିବୁ? ହଁ, ଆଜକେ ଯିମି। ସବୁ ହେନ ଗୁଲି ନି ଦଉ ତ? ହଁ, ପଦମପୁର କେ ସେ ଦେଖିମି, ଲୋକସଭା। ଲୋକସଭା? ହଁ, ଲୋକସଭା ବସିମି। ଲୋକ ମହାସଭା। ହଁ, ଲୋକ ମହାସଭା ବସ। ହଁ, ହଁ, ଏ ହେନ 10 ଟଙ୍କିଆ ଜିନିଷ ସବୁ ମିଲୁଛେ। ହଁ, 5 ଟଙ୍କିଆଟା ମାନେ ବି ମିଲୁଛେ। ହଁ, ହେନ କହିନି ଦଉ ମୋର୍ ବୁଢ଼ା। ନି କହେ ଗୋ। ପଏଲା ଇ ଜାଲ କାଡୁ ଛିଙ୍ଗଲେଇ ଦେ। ଦେଖ। ଦିନେକର ଇଜ୍ଜତ ବଞ୍ଚି ଯାଉ। ଘପ୍, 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 ସାରା ଫସର। ପୁରା ଗ୍ୟାସ୍ ହେଇଗଲା। ଗଛର କବାଟ ଲଗାବୁ ରେ ବଏଲେ ଟିନରଟା ଲଗେଇ ଦେଇଛେ। ତୁମେ ନି ଲଗା ତ। ଏ ବୁଢ଼ୀ, क्या हुआ? यार, କିଏ ସେଟା ଅଛନ୍? ଇଟା ଆସିଛନ୍। कौन है? ये देखो। ଜୁହାର ମହାପୁରୁ। ତୋର ମୁହେଁ ବିଲେଇ ଆବୁ। ଭୁଲଟା ମୋର୍ ହେ। ତମକେ ଜୁହାର କରବା ଭୁଲଟା ମୋର୍ ହେ, ନି କେଁ? ଜୁହାର ପଣ୍ଡା। घर में नहीं है अंडा। ପୁରା ବିସରି ଆଓ। ହଁ। ବୁଆ ଗୋ। ଯେ ଶୁନ ତ, ତମକେ ମହାରାଜ ଆଜ୍ଞା ଡକେଇ ପଠେଇଛନ୍। କାଁ ବୋଲିଛନ୍ ବୁଆ? ତୁମେ ଚାଲ ହରିବଂଶ ପଠନ କରବ। ହଁ। ଆଉ ରାଣୀମା ମାନେ ଆଉ ରଜା ବସିକରି ଶ୍ରବଣ କରବେ। ଓ, ହେରକେ ଯିମା? ଯଜମାନି କବାର୍? ଯଜମାନି କବାର୍। ହଁ, ଠିକ୍ ଅଛେ, ତୁଇ ମୋର୍ ଗୁଟେ କଥା କର୍। କେନ୍ତା କରମି? ମୋର୍ 12 ଅଣ୍ଡା ନ ଥିବୁ ଯା। ଫାଟି ନି ଯାଏ? ଏ ବେଟା, ବାରଣ୍ଡା ରେ। ଓ, ସେ ଗୋଲ ଗୋଲ ଅଣ୍ଡା ବୋଲଛୁ। ହଁ। ଏ ବୁଢ଼ୀ। ଓ। ମୁଇଁ ରଜା ଘର ଯାଉଛେ ପୂଜା କରି। ପୂଜା କରି ଯାଉଛ? ଯଜମାନି କବାର ନି ଗଲେ ହେବା, ଆମେ ବ୍ରାହ୍ମଣ ଲୋକ, ବରଗଡ଼ ହାଟ ବୋଲଛୁ। ହଁ, ବନେ କରି ଆନିଥିବ ନା ପାଟି ଫାକ୍ତେ। ହଁ। ଫାକ୍ତେ ଆନିଥିବ, ଫାଟ୍ତେ ନି ଆନବ। ହଁ, ଠିକ ଅଛି। ଯେ ଶୁନ ତ ଗୋ ବୁଢ଼ା। ଓ। 60-70 ବରଷ ହେଲାନ, ବିହା ହେଲାନ। ଇ କପଡ଼ା ଖଣ୍ଡେ ଘିନିଦେଇଛ, ଆଗରୁ ଦେଖିଲେ ଯେନ୍ତା କେ ପଛାଡୁ ଦେଖିଲେ ହେନ୍ତା ଯେ। କେନ୍ତା ହେଇଛେ ଭେ? ଫାଟି ଯାଇଛେ ଗୋ। କେନ ଚିରେଇଛେ ରେ? ଇଟା ଦେଖ, ମୋର ବଦନା ଲୁଗା ଚିରି ହେଲାନ। ହେଟାକେ ଟିପି ଦେ। ଉରେ ବୁଢ଼ା, କେତେ ଟିପି ଗୋ, ଟିପି ଗୋ, ନି ପିନ୍ଧବାର୍ ନି ଦେଖବାର୍ କେ। ଗେଟର ଦେ ଯେ 6 ବରଷ ଅଛି। ନାଇଁ, ଯେ ଶୁନ ତ ଆଉ ଗୁଟେ କଥା। ହାଁ? ରଜା ଘର ତ ଯିବାଟା ତ ଜୀବନ। ହାଁ? ମୁଇଁ ତ ତମକେ ସବୁଦିନ କଲି ଗୋ। କାଣା କେଭେ କେଭେ କଲୁ ଯେ ବତା? ଏଜ୍ କା କରିଛେ। ହଁ, ଏଜ୍ ଗୁରୁବାର ଏ। ଲକ୍ଷ୍ମୀ ପୂଜା କେ ବି କଲି। ହଁ। ସାବିତ୍ରୀ ବ୍ରତ କେ ବି କଲି। 2 ନମ୍ବର। ଭୋଜିତା କେ ବି କଲି। 3 ନମ୍ବର। ଭେଜିତା କେ ବି କଲି। 4 ନମ୍ବର। ଘଇତା ଜିତା କେ ବି କରିଛେ। ଏଜ୍ ତୁମେ ମତେ କରି କହି ଯାଅ। ଚୁପ୍। କେନ୍ତା ହେଲା? ଘଇତା ଜିତା କାଣା ରେ? ଇଏ ତମକେ ସବୁଦିନ କହୁଛେ ଶ୍ୱଶୁର ନା। ଓହୋ, ସେ ପିପଲ ତଲଟା। ହଁ। ଏଜ୍ ତୁମେ ମତେ କରି କହି ଯାଅ। ବଏଲେ ଗୁଟେ କଥା ହେ। ହଁ। ତୁଇ କାଣା କଲୁ ଯେ ମୁଇଁ ତତେ କାଣା କରମି? କାଣା ବୋଲଛ? ହାଁ? ଜୁହାର ଗୋ ବୁଢ଼ା। ହାଡ଼କେ ନି ଯାଅ, ଇଆଡ଼କେ ଆସ। ତୁଇ ଛାଡ଼ି ହ। ଏ ବାବା, ତମର ଘରର ବଡ଼ିକେ ମୁଡ଼ିଆ ମାରସ କି? ଛାଡ଼ି କେ ତ ମାରସ କେ? ଦେଖ, ହେଟା ମତେ କେତେ ଗୋବର କରୁଛେ। ହେମନେ କରବେ, ହେମନେ ଉଡ଼ି ଦେସନ୍ ଜାନିଛ। ଆର୍ ତୁଇ କେନ୍ତା ସେ ମୁଡ଼ିଆ ମରଉଛୁ ରେ? ନାଇଁ, ପରର୍ ବୁଢ଼ୀକେ ଜୁହାର କରବ, ମତେ ନି କର। ନିଜର ମାଇଝିକେ କିଏ ଜୁହାର କରସି ହୋ? ନାଇଁ, ପରର୍ ବୁଢ଼ୀକେ ଜୁହାର କରବ। ବଏଲେ ଗୁଟେ କଥା କହ। ହଁ। ନହେଲେ ଯାଇ ନି ଦଉ। ନି ଯାଇ ଦିଆ। ସବୁ ଆଡ଼େ ଟେଟ୍କେ ଦେଇଦେବୁ। ଟେଟ୍ ଖାପିକି ରହୁଛ, କହ। ଯା। କେଁ କଳ କଳା। ହଁ, ମେନ୍ ଗେଟ୍ ବୋଲଛୁ। ହଁ। ନି ସେ ହେଟା। କେଁ କଳ କଳା। ହଁ। କେଁ କଳ କଳା, ଶାଳଟା ଫାଟି ଯାଇଛେ, ଦେଖବ ଟିକେ। ହଁ, କିଛି ନି, ହେନ ସେ କପଡ଼ା ଗୁଟେ ଉଲେଇ ଦେ। ହଁ। ଏ ବୁଢ଼ୀ। ଓ। ତତେ କେଭେ ମୁଇଁ ମୁଡ଼ିଆ ମାରିଛେ? ନି ମାରିଛେ। ଆଜ୍ ପହିଲି ବାର। ପହିଲି ବାର। ଯେନ୍ତା ଭଡ଼ଗ କରି ପଡ଼ମି। ହଁ। ଟଡ଼ଗ କରି ଟେକି ଦେବି। ଠିକ୍ ଅଛେ ସିନେ। କିହେ ନି ଦେଖବା। କିହେ ନି ଦେଖବା। ତୁଇ ରେଡି? ପୁରା ରେଡି। I am B ready. ହଁ। ଦେଖ ସିନେ, କିହେ ନି ଦେଖବା। କିହେ ନି ଦେଖବା। ଓ! କିଏ ଗୁଟେ ରେ? ଓ ପଣ୍ଡିତ ଆଜ୍ଞା, ତୁମେ କାଣା କରୁଛ ଏଇଟା? କାଁ କଲେ ମୋର୍ ବୁଢ଼ା? ତୁମେ ତୁମର ବୁଢ଼ୀକେ ମୁଡ଼ିଆ ମାରଛ ଯେ? ଇଏ ବୁଆ, ଇଟା କାଁ କଥା ବୋଲି କଥା କହୁଛୁ ରେ ମାଇସାଲୁ ତୁଇ, ହେଁ? ଇଟା କଥା ବୋଲି କଥା କହୁଛୁ, ମୋର୍ ବୁଢ଼ା ମତେ ମୁଡ଼ିଆ ମାରବେ, ହେଁ? ତୋର କେନ୍ ଆଖି ଦେଖିଲୁ ପହିଲା କହ ତ? ମୋର୍ ଦୁହିଆ। ତୋର ଆଖି ପୋକ୍ ପଡୁ। କଥା ବୋଲି କଥା କହୁଛୁ, ମୋର୍ ବୁଢ଼ା ମତେ ମୁଡ଼ିଆ ମାରବେ। ପୋକ୍ ପଡବା, ବାପରେ। ରହ ତ, ରହ ତ। ହେ ପଣ୍ଡିତ ଆଜ୍ଞା, ମୁଡ଼ିଆ ନାଇଁ ମାରତେ ତ କାଣା କରବେ? ନି ମାରୁତେ, ତାକର ଭାଙ୍ଗ ବି ମୋର୍ ଗୋଡ଼ ତଲେ ପଡି ଯାଇଥିଲେ ବେଟୁଥିଲେ। ଏ ବୁଢ଼ୀ, ଇଜ୍ଜତ ବଞ୍ଚା ଦିଆ ରେ ବାଙ୍ଗରି। ଏନ୍ତା ମାଇକିନିଆ ବିହା ହେବ। ହେଲା, ଇଜ୍ଜତ ନେଇ ବି ଜାନୁଛେ ଆଉ ଇଜ୍ଜତ ବଞ୍ଚେଇ ବି। ହଏ ଗୋ, ଏଇଟା କଥା ବୋଲି କଥା କହୁଛୁ, ମୁଇଁ ମୋର୍ ବୁଢ଼ାକେ ମୁଡ଼ିଆ ମାରମି? ଓ, ଚାଲ। ତାକର ଭାଙ୍ଗ ବି ସିନା ମୋର୍ ଗୋଡ଼ ତଲେ ପଡି ଯାଇଥିଲା ବେଟୁଥିଲେ। ଓ, ପଣ୍ଡିତ ଆଜ୍ଞା। ନମ୍ବର ହେନ୍ତା ଟିକେ ସାହାଯ୍ୟ କର। ହଁ, ଯା। ଚାଲଲି ମୁଇଁ। क्या बात रे। ହେତି ଲାଗି ତ ଉଡ଼େଇ ଆନଛେ ହାଇଦ୍ରାବାଦ ମେ। ହଁ। ଠିକ କରିଛ। ଯେ ଆଗୋ ବୁଢ଼ା। ବାପରେ। Bye bye. ଏ ବାଏ। ଇଆଡ଼େ ଅଛେ ଗୋ। କେନ୍ ଆଡ଼େ ଅଛେ ରେ? ଇଆଡ଼େ ଅଛେ। ବାଏ। ହଁ, ଚାଲଲି ହେ। ହଁ। ଚାଲବ। ଯେ ଆଗୋ ବୁଢ଼ା। ନି ସେ ଗୋ। I love love ବୋଲୁଛେଁ। ଏ ମା ଗୋ, ଇଂଲିଶ ପହଲେ ବସଲା ରେ। ଆଗୋ ବୁଢ଼ା। ଆର୍ ଥରେ କହ ତ। I love love. ମୁଇଁ ବୁଢ଼ା ଲୋକ୍ ହେନ୍ତା କହି ଜାନମି କେ ରେ? ଜାନବ। ଏ ବୁଢ଼ୀ। ଓ। ବୁଢ଼ୀ। ଓ। ତତେ ବି ଲଫର ଲଫର। ଓ।